နမကြီးတင်ဆောင်ပေါင်းများစွာရဲ့ Academy ဆုရမြန်မာရုပ်ရှင်စကားကောင်းများတခိတခါကအောင်မြင်ကြကြလူကြိုက်များကဲ့သို့မအီအီဝင်းစီစဉ်ထားသည့်မြန်မာစကားများနှင့်ဖြော်ဖြည့်ရေးအစီအစဉ်ပေါင်းများစွာကိုကြည့်ရှုနိုင်ရန်အတွက် Lucky 7 Production YouTube Channel လေးကို Like and Subscribe လေးနှိပ်ထားပြီးဖို့မမိကြပါနဲ့နော်没到一下没骗你了拉倒没没抓抓呀骗了没带我拉没了都差来找我们了吧爷爸爸你找哎倒闭我咋骂你不听你也没靠吧六八万倒闭那要哪六八那么说的你谁钱没说的高帽呢谁鼓楼的啥子帅姐看到那包包也不来钱好好包也没到我了没了谁说来了没了没了啊没呗哦哦爷爷没路表姐妈没路啊我爸面呢你来路呢你们这个我特别请呢谁有没得听啊是不是要刚来的没耶别管他们哦这些人的眼皮拉拉说你们过夜我都没爱看你了都没拉表路地来的都没下来的嘿我都想嘛嘞啊没觉得没到哪里但是想啦哎呀路啊嘞不都给我妈对对对看他们好不心里落了表表呗哎人没说嘞把门敲啊了快把我现在变啊了也不来请了哪来了阿妹，哎，我弄家阿在弄你了，怎么也生你的？来弄地来去弄阿妹呀！地地人来地黑地地喏，胡萝卜皮来捏脚捏阿地路了。哈，你妈来把晒路嘞？晒哪个？啊，阿妹他们晒嘛哩？怎么也来来带来来擦？路这条粗边牛边的路，路是啥的？阿侬阿妹嘛表路，阿妹呢打架了，捏脚打了，捏地路了。阿我家表妹把你弄阿地搞嘛哦？哈，阿妹阿哩，怎么又在阿表嘞？阿妹打的那个晒嘛么细路，没看得见没？阿妹晒路的古路边的阿家，阿妹么表好啦？我晒嘛没洗的，你现在这牌没洗的嘞，哦，我洗个侬话拽了暖了用的，没有故意别个了，你没表了。你阿达明天给我爸妈们看哪表呢？你帮来你面子来哦，都明表来表现一下，都搞都你妈干的呀 ，video 没得明面慢的啦么的，哎，你讲你没得明慢的啦，他来的衣裳做嘞，毛都爆了，后来晒的嘛，你那胡搞的呢，几晒你家的？哎，哼，这啥东西？你没晒过来了？把那啥嘛嘞，你妈来穿的衣裳嘞，白呀、白呀的，冷呢、干呢，这天大，锅炉没有嘞，结果天呀，人家干嘛又来干你了嘛？没好打。你自个不要想你的老板。你那个皮不都扔掉嘞？哎，我看俺爷看到了，就那包在跑。我哎妈，过年没来一下干呢，你不老嘞？哎。哎，没嘞，带来逼了没呀？叫他们老们来，叫他们多好没？发发。老来我们的，没有不干的。哎，好的，别拿钱，我们嘞，啥老师是接的东南哦，哎，现在那边亏的嘞，你嘞，哎，你嘞，哎，老哥莫啊，哈，阿妹呀嘞，啥嘞，哎，别老做，这么一搞你，阿妹呀，哎，喏，我嘞，阿那哎，嘛，哎呦，老婆嘛，顾我老妹妹呀，表情。老刘，我不拉得有那啥哦，没有瞄那边。哦，拉不落呗，大爷。哎呀，俺老可怜，那啥大病，拉不落，拿来，看，看看哟。老刘，别弄米单子忙着嘛的，先别多点。别来老刘来没好忙的，我别来就老外那家忙的。你家了没家忙的，没有在哪了。本来我也求呢，知道不呢？老王骗我。你俩要的？那不是，那追不着。追不着嘛，我还老给看。你们俺都说嘛，老他妈熬了呢，说了你那少了都看得出来的。那边一拿表皮，看得出来看皮哦。好，妈，
အောင်နဲ့အမဆိုင်ကလှုပ်လှုပ်မယ်ဆိုတော့ကျွန်တော်လည်းလှုပ်ချင်တယ်လေဗျာဟိုကျွန်တော်လည်းရှောက်လာပေးလေကျွန်တော်ကတော့မဖြစ်နိုင်တော့ဘူးလို့ဆိုတာဟဲ့နေမဲ့အိမ်မမနေချင်ဘူးဆိုနေမဲ့အပြင်ထွက်ပြီးလှုပ်လှုပ်ချင်တယ်ဆိုဒါတော့ဒါပေါ့ဒါမဲ့လေဒါမဲ့တွေပါလေလှုပ်မနေနဲ့နေစိတ်တွေမုန်းချက်နေတယ်ဆိုလို့နေအမေကြောင့်နေတက်လဲနေပိတ်နေတယ်ဆိုလို့ငါမှတော့ကိုချင်းစာစိတ်နဲ့နေကိုကူညီလိုက်ရတာငါတို့ဆိုင်ရောအလုပ်ချက်ကိုလည်းပြောပြီးပြီပြောနေလှုပ်မလားမလှုပ်လားတခါလေးပြောကျွန်တော်လှုပ်တော့လှုပ်ချင်တယ်ဗျာဒါမဲ့အမေရတယ်တယောက်တည်းဆိုင်မားလည်းကျွန်တော်မရှိလို့မဖြစ်ဘူးအဓိကတော့ဗျာကျွန်တော်မရှိလို့ရှင်အမေဒုက္ခရောက်မယ်ဟင်းငါဆုံးကြတော့လေဒီအမေဒီသားတခါလေးပြက်နိုင်တာလည်းမဟုတ်ဘဲနဲ့ကဲပါမင်းစိတ်ကြမ်းမှပြီးတာပဲကဲလူလေးသူစူးမှလည်းမပေါင်းနဲ့ရခိုးတင်နဲ့လည်းမပေါင်းနဲ့ဒါဒေါ်ကြီးတုံနဲ့ဆိုင်သွားမယ်မေဟာလေကျွန်တော်အိတ်လိုက်အောင်မလားဆိုတော့အဲ့လိုမရဘူးလေဟိုမှာအရေတောက်ညညို့အိုးမိဘပေါ်မှာတင်ထားတယ်အဲ့ဒါဆိုလို့ရှိရင်ဒီရွက်ကိုခတ်လိုက်နေတော့မျိုးလို့ပြောနေတာဩဟုတ်ဟုတ်နားလားတမေးတော့မေးလို့မရပါဘူးခင်ဗျာမေးနေလေကောင်းတယ်ကောင်းတယ်ဟေးနဲ့အလာနဲ့အဖာနဲ့ပါဘူးနဲ့တကုန်လုံးပြီးကုန်ရောဟာလေချာချာချာလဲလဲလဲတဲ့အာရှင်ဘူးတော်ရဲ့ဟာတဲ့ရောတော်ကိုမေးဟဲ့ကောလားကနာပါလားကိုမေးစားရအောင်ပါတယ်စားနေတာကျွန်တော်ပြောမှာလားဟေးအစောကြီးကောင်းချွာဟေးကွာရရဒီလိုရရတာညာဖလက်ချစ်ပြက်ပြေးစားရတော့ဘာဖြစ်လဲဟောက်ကြွေးဟင်းကိုနေတာဘယ်လိုဖြစ်လဲစူရပါဘာလဲနေမိတယ်မအီးရန်လီပြစ်ကြတယ်အဲ့ထမင်းလိုက်ပိုင်ရှင်မိန်းမကြီးအဆန်ရှိရတယ်လူမောင်းပါလားအဲ့ညာငါ့အမေဆိုတော့ငါဆွဲထိုးတော့မလို့เนี่ยว่ามันลุกว่ะปู่มีอยู่นี่เนี่ยชูไม่มีนะไปมาบ่โอ้โหพี่อ่ะมันลุกไอ้นี้โห6แท้ไต่ซอกโผจองงามีเนี่ยงาเนี่ยสกาပြောနေတာเอไอ้เฉยมาไอ้มิ้มมายောက်ลาเลยจุ้ยตองเลยพี่တော့ไม่ตูดุโลไม่ตันดุโลပြောเลยว่ะอ่ะเนี่ยยันผิดจ๋าว่ะบ๊ะๆนี่เราเอง6แท้ไต่ซอกเลยเอ้ยลิงาเราเอง6แท้ไต่ยีซอกတော့มาไม่จาเกินมางาเราดียักกว่าแท้มาตะทีนี้ผิดลาတော့เอามาซ่าตุ้ยล่ะเว้ยသမီးတိုင်းကတထေးမှမအေးရင်နဲ့မင်းတို့လည်းစတွေ့ဘာတထေးမှလဲကွာသမီးဆိုင်လေးဖွင့်သမီးကိုဘန်းပြပြီးတော့ခြူစားမြူစားနေလို့စီးပွားဖြစ်နေတယ်လူကကွာလကအနာတော့ဟုတ်တယ်ဟုတ်တယ်ဘူပါနဲ့အညာကတထေးသားကွာသူကသမီးလာတာသေးစားတယ်အေးအဲ့ကွာသူသမီးကြိုက်လို့ဆိုပြီးသူ့မေကိုရွှေတစင်စားစိတ်တစင်စားတင်တောင်းထားတယ်လို့ငါတို့ကြားရင်ဟုတ်လို့လားဟုတ်တော့ဘောကွာဟုတ်လို့ပဲဒေါ်ရင်ဝှထားရွှေကြီးကဝင်းဝဲတောက်နေတာဟုတ်လို့လားကွာဟုတ်လို့ပဲဒေါ်ရင်ဝှထားရွှေကြီးကညှို့နေတာမင်းမမြင်ဘူးလားဒေါ်ရင်ရလည်းလမ်းပစ္စည်းရလည်းလမ်းချင်းခွေမကြုံရေခတ်ကြုံအချစ်တမောင်းတော့ရှိုက်ပြီးလှုပ်လိုက်ချင်တယ်ကွာမင်းလှုပ်ရဲလို့လားဟဲ့ဟောအဖော်ကောင်းလို့ကတော့ငရဲပြီးအောင်ကြောင်းရဲတယ်ໃຊ້ດວາບີ້ເລົ່າໄລເດຈ້າຈ້າຈ້າລະສ້ວຍລະເລົ່າຄູລໍເດຕ້ອງຕ້ອງຕ້ອງເດເດສ້ວຍລະໂຄຊັ້ນດາເລົ່າຄູລໍເດຕ້ອງຊັ້ນດາລະໂອ້ມີແຮງຊັ້ນດາລະໂຕມືບູທາຈິອືຍັງຊັ້ນດາຕາດູຕາດູຕາດູວ່າຕາລູຕະມີໂຕຈັມມາຊັ້ນດາບີ້ယောဂပြပြလေးပြင်းပြကြပါစေ။လူရဆန္ဒအလုံးတလုံးတော့ပါလေပြွားကြပါစေ။ပြည့်နေစနေပါလေ။ကုကိစားကိုပို့တော့ကျွန်တော်မုံရပြန်လေးကလူနဲ့မိမိကိုအတိပေးခဲ့တယ်။အဲ့ဒါဒီနေ့ဝါကြောတာနဲ့ပလဲဦးကိုတခါတည်းဆေးလက်ပြီးတော့ထထချင်တယ်တော့။ကောင်းပါလေသားရဲ့။မင်းကလည်းပွဲဦးတော့ချီးချီချီချီလှုပ်နေပါနဲ့။မမရအဲ့လိုတော့မလုပ်ပါနဲ့။မင်းကလေးဆိုတာတသက်မှာတစ်ခါပဲမင်္ဂလာယူရတဲ့ဟာ哦။နော်။ဘယ်နော်။တမီးရဲ့ဒါလျာပကသနာတွေပါ။ဟိုတယ်ကြီးတို့ဆိုတာကအမေတို့ရောက်ခွင့်နဲ့အလှမ်းဝေးတယ်။ပြန်သွားလာလည်းခက်ခဲတယ်။ကုန်ကျစရည်တွေများတယ်လေ။ခက်ခဲမင်္ဂလာကိစ္စ哦။မမီနဲ့မောင်ရဲနဲ့တိုင်ပင်လိုက်မယ်နော်။ဟုတ်ပါရဲ့ဗျာ။ဟော။တော့ကျွန်တော်ကတော့ပြောကြရတယ်ကျွန်တော်နဲ့ပလဲဦးနဲ့ကိစ္စကိုကုံချမ်းကြီးကိုလည်းအတည်ပြုထားနေခြင်းပဲအဲ့ဒါမှကျွန်တော်ပုံမှန်အမြင်ကြည့်ပါ
ခုလည်းအမြင်ကြီးနေပါလေသားရဲ့ကဲအောင်ချာအရင်မကြည့်ဘူးနော်အမေပြီးအားလုံးပြီးတယ်ဟုတ်လားနော်မင်းတို့လက်ထပ်ပြီးရတာတိုးတိမ်မခွဲပဲနဲ့အမေနဲ့အတူတူနေဖို့စဉ်းစားထားကြဟုတ်ပါတော့အော်ကျွန်တော်လည်းအချိန်နောက်ကျနေပြီရုံးသွားတော့မယ်ဗျာဟဲ့သမီးမနေ့စာပြေးပေးလိုက်အောင်လေအော်ကျွန်တော်ဆိုင်ထဲမှာစားခဲ့ပြီပါကြီးဟောအေးသမီးဒါစမောင်းရောက်လိုက်ပို့ပေးလိုက်သွားလိုက်ပါမနော်တော့แม่ทีนี้ไอ้หอมเนี่ยบ้าดิเอ๊ะดีว่าจ่อยตรุญาณเล็ดแทบไม่รู้ฮะอะเม่ฮะอะจนเราไม่บ้าไม่ได้หรอกล่ะฮะอะเม่อ่ะแหละเผียฮะอะจนเราตะบ้อไม่ดูไหนอ๋อเผียดิไอ้ซ่าอ่ะเหรออ้าวๆแม่ตะบ้อไม่ดูอะเม่อ่ะบ้ากันหมดเลยหึฮะบ้ากันมั้ยจนอกูเลยโหญาติเลยเมียอะกูเตี่ยวนี่เนี่ยอะเม่จนดิไอ้ซ่าเนเน่เลยอติไปเต็มน่ะวะเผียไม่ทราบหรอกเม่อติไปยากอ่ะမေအဒီအိတော့တော်ဘလတော့တောင်းဝယူနေလို့လေဟမ်မလစ်လိုက်နဲ့လေအမေကိုရန်လို့ညီမကိုရန်လို့အเจ้าမရှိအเจ้าရှာအပြင်ကိုထွက်သွားခြင်းအချိန်လားပြန်ခြင်းလက်အချိန်မှပြန်လာတဲ့မင်းကိုငါဘယ်အချိန်တိုင်မင်းအသိပေးရမှာလဲကဲပြန်စမ်းပါဦးအမေအဲ့လိုတော့မပြောနဲ့လေဗျာအမေမွေးရခဲ့ကျွန်တော်လူနွားမဟုတ်ဘူးနော်အိမ်တိုင်းမှာခြိထားပြီးအိမ်ကိုအမြင်ကတ်နေတာနွားမှမဟုတ်တာဗျာလူဖြစ်လာပြီဆိုခဲ့တာလူဆိုတဲ့အတိုင်းပဲနော်သွားခြင်းတဲ့အချိန်သွားမယ်ပြန်ခြင်းတဲ့အချိန်ပြန်မယ်လူခွေတိုင်းကျွန်တော်လွတ်လပ်နေတာဘာဖြစ်လဲခင်ဗျာမမမင်းလွတ်လပ်ချင်တာကဟမ်ตั๋วเฉยๆตั๋วลาเฉยๆล่ะฮะตอกซ้ํามุ่ยไปยักกั้วมายางง่าหนีกินน่ะมะล่ะฮะอ๋อไม่หอบหรอกครับอเมยอ่ะแหละอเมยก็จนไอ้นี่เนี่ยပြောတာမဟုတ်ဘူးအမေရဲ့စကားကိုပြောလို့မရဘူးပြောနဲ့ဟိုအမေอ่ะမင်းတို့မှာဖျားချစ်ကိုပြီးစိတ်ပြီးတော့ပြန်ခဲ့တော့ဟိုမှာဒေါက်တာကစိုက်มาတရားတော့ကျွန်တော်ตั๋วကုလာအောင်မယ်ตั๋วပါဇက်ကဖျားဖျားနဲ့လက်ကကာဟာကာနဲ့တွေးသမျှလူတွေကတော့အဘိစာပွားပြီးကြံခဲ့တော့ဟဲ့ခွဲကောင်လေးတည်ချင်းစုံတော်ကြည့်ရအောင်။မင်းမကောင်းဘူး။ဟေး!ဟေး!အမေ!မောင်လေး!မောင်လေး!လာမေကိုဓာမေကိုကောင်းလို့လုခန်းရအောင်။ဘယ်တိုင်းလဲ?ကြောက်ပါနဲ့။ဘာမှမလုပ်ပါနဲ့နော်။ကျမကျမ။ဟေး!မတော်နဲ့။မြက်ချွေးတွေတောင်းလာမှာ။အေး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 ဟာမြန်ွက်။မြန်ွက်။ဘယ်တော့မှလည်းမပါဘူး။ဟေး!ကိုခုကပြေးတောင်းပြီးပြန်လာတာဗျာ။ဒါများမှမရသေးပါဘူး။ဟာ!ဒါများမှရရမရရ။ပစ္စည်းတွေကုန်ချုပ်။မြက်ပစ္စည်းတွေကုန်ချုပ်။ဘုရားပါမမလည်းပေါ်နော်အဲ့လိုချမ်းသာပြေပါဘုရားချုပ်လို့ပြောလိုက်ချုပ်ချုပ်ချုပ်ဘုရားမြန်မာချုပ်ရအောင်ရရရဘုရားလည်းနော်ဘုရားကျောင်းမြုပ်ပါမယ်လည်းမြုပ်ထိုးထလိုက်အောင်အိုးပြေးရမယ်ဆိုမှအဲ့တော့ချုပ်ဟုတ်ချုပ်ကျွန်တော်တော့ဟဲ့ဟဲ့ဟဲ့လက်စွပ်ကြံနေရလေလက်စွပ်လူသားနေပြီဟာလူသားနေပြီပြေးပြေးပြေးဘာသာပြေလူဘာမှလုပ်ရတာလဲမင်းကြီးကြောင်တော်ရင်မအင်းရင်အလုခါတယ်အလုခါနာမဟုတ်ဘူးဟေးဓာတ်ထောင်ပြီးတော့ဓညတိုက်ခံရတာဟုတ်တော့ဘယ်နားမှာဖြစ်တာတော့ဆင်းရပြန်လမ်းထိုက်ရလူပြတ်တဲ့နေရာမှာလေဟာဟုတ်တော့ဟုတ်တယ်အဲ့ဒီနေရာအရာကြောက်စရာကောင်းတာလူတော်တော်ပြတ်တာအမလေးတော်ပါလေမအင်းရင်ရေလူကိုဘာမှမလုပ်တော့လို့အန်နေရာမပြုတ်သွားလို့တော်သေးတာပေါ့မလေးမတ်တော့ရေမိအင်းရင်ပါမိအင်းရင်ပါနော်လူဘာလုပ်လို့ရမလဲဟမ်ဒီလိုလဲတယ်ဆိုတာမင်းရဲ့တခါပြည်တလားပဲရှိသေးတယ်။ဒီမှာလူအန်ဒီရပြုတ်မှာဆိုတော့ရှိသမျှပစ္စည်းချွတ်ပစ်လိုက်တာ။အမလေးကိုမပါမိမအေး။သမီးလေးပဲလဲဦးအတွက်မင်္ဂလာကိစ္စအတွက်ဆိုပြီးတော့စူဆောင်းထားတဲ့အတွေးပစ္စည်းလက်ဝတ်လက်စားတွေကိုမပါမိ။ဒီတိုင်းနေလို့မဖြစ်မယ်။ရက်ွက်ရုံအောင်ကြားပြီးတော့ရဲစခန်းတိုင်မှခင်မှာပေါ့။ကဲလာလာလာ။နေပါဦးနေပါဦး။အမေအဲ့ကောင်နေတော့မသိဘူးလား။ဟဲ့ကျိုးဖြစ်ချာတာငါဘယ်လိုသိမှာလဲ။မျက်နှာဝုတ်နေစီးထားတာ။သူတို့အတန်နေပါရောမမေအေးငါဒီတောင်ကြားမှုတလို့ပဲမဖြစ်သေးပါဘူးကွာကျွန်တော်ဒီရက်ကွက်ထဲမှာသွားဆောင်ထားမှာဖြစ်မယ်ဟမ်ရက်ကွက်ထဲမှာသွားဆောင်ထားမှာဖြစ်မယ်ကြိုင်းနေလို့တော့ဘယ်ဖြစ်ပါ့မလဲဒုက္ခဟဲ့အကောင်ရေအပြင်ထွေးချင်တဲ့လမ်းကြောင်းရှာနေနေနော်လမ်းကြောင်းရှာတာမဟုတ်ပါဘူးမေရလေကိုယ့်ပစ္စည်းတွေပါသွားရဟာနည်းတော့တိမှဖြစ်မှာကျွန်တော်သွားဆောင်စမ်းတော့ကွာကြွတ်ကြွတ်ကြွတ်အမေဟေးအမေပစ္စည်းတွေလူခါလို့ဆိုဟုတ်တယ်သမီးရဲ့ဟာအမေကြီးကအေးဒီအေးဆက်နဲ့သမီးတို့ရက်ွက်ရုံသွားတိုင်ပြီးတော့ရက်စကန်သွားအောင်လေမလေးသမီးရဲ့
Saya kau yang ambil tin tin ni aja deh ma. Jadi sekarang tua tay ma, ha? Tapi ya, saya kau ni bawa ma. Oh, ma ya, di luar ni luar apa pun mal eh. Ma buat ha, nenek nenek mama mahuk dah. Penat je tahu sih lembut itu. Oh, tapi ya le, ni ma buat ha ni. Si je tahu dah sih ma. Si bawa ma tu ye, kau buat ha kau ti so, di ma. Ha, mama pun le, ma buat ha alu ali, tu le cipai. เฮ้ยมาไม่รู้ดำไม่มาละไม่รู้มาละเฮ้ยมาไม่รู้มาบ้ามาไม่รู้บ้ามาไม่รู้เลยเฮ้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 ย
ข้าว่าเลยย้อมนี่บ้านนี่เราไม่เอ้อะคู่กูอ่ะชุบคันเนี่ยมาเลยอุ้ยอะกูแค่สั่งเลยกูยิบไปว่าเอาเนาะใช่ใช่ที่แกสั่งอุลิตาวันอยู่เลยอ๋อมาเองเช่นเดี๋ยวเราแยกสักคำมาเนี่ยไล่แกงวยเราไม่มีอะไรบ้าสิเนาะข้าว่าเอ้ยที่กำลังงวยแบบนี้ โอเคโอเคสนุกปวดตาหมอองยาเย่ตัวเองเนี่ยตัวหมอองยาเย่ยังมาโอ้ยเนี่ยตาหมอองยาเย่ฉันก็เลยทำอะไรเฮ้ยยามาเย่แล้วพี่หูเป็นฉันก็หูเล็กขนาดเก็บมาอยู่โอ้จะมาเราไม่เจอหนักดีอ่ะหมอเนี่ยพี่เราที่จะมาตั้งมาได้ที่จะตายมา ฮะไม่เส้นเชยดีอมัวสักคำมุ้ยเชื่อมาเยอะสักคำยาวหนีไปเลยงานเลยยากกว่ามุ้ยที่เดียวลุ้นชีตาไปเนี่ยชีเรามุ้งเงี้ยเรามุ้งป้าเดียวเอามาลุกเพลนเนี่ยเจ๊เช่นนี่แหละฮะนี่มาพาเจ้าลุยอะไรโอ้ยนี่กูเอาเงี้ยลุ้นชีตาไปเรื่องอะไรข้าวเนี่ยโอ้ยมาลุกดูว่ากูเอาเงี้ยลุ้นชีตาไปเรื่องอะไรใช่ป่ะใช่เอาเข้าแล้ว อ๋อเนี่ยเนี่ยไปเลยอ๋ออากูอ๋อเปล่าเอ้าพารุ่นหลังอ๋อไม่มีหรออ๋อมีป่าเลยอ่ะพี่มาคุณอ๋อนี่รู้อะไรอ๋อพารุ่นไรอ่ะอ๋อ กูเอ็มพี่มาอากูอามาเลยเราเลยเราเนี่ยเราเนี่ยเนาะมาหลังนี้มาเนี่ยมาเสียใจแล้วเสียใจเพราะเรามาตู้บอยแต่เราไม่ขันที่รู้แล้วไปห้องพ่อมาแล้วกูเอ้ากูเอ็มพี่มาไม่ได้มาที่ผ่านเราไปยามเลยเอาหมอนมาทุ่งหลอกเราเนี่ยเดี๋ยวเราเฉยเสร็จเดี๋ยวจะไม่ได้เข้าหลอกเราไปเลย ตัวเราดูเปล่าเลยบ้าเรื่องเลยอะคู่ดีก็มีอะนี่มาลิซี่มาช้าหน่อยรู้ป่ะซี่มาช้าหน่อยไอ้ที่มาเนี่ยตัวเราตัวเราโอ้ไปเจนนับจะมาละตั้งมาได้อยู่แต่มาตู้รู้ว่ายักษ์กว่าแท้มาปัสสาวะสีเลยสุดแล้วเอาสูบพ่อยไปแล้วจะมาตาเลยไว้ใจจ้าจะมาลูกเบิกอะยันนี่นาเลยสุดแล้ว อ่ะคู่จะมาตาลิซี่หัวมาตีนี่เป็นอะไรมาตีกูอ่ะเมย์อ่ะบุรีตายเหรอพาพี่ลุงยาซี่หัวมาซีลาอะไรเนี่ยเจ๊แล้วก็เลยโจนี่เลยเขาอะไรใช้ไข่ทารุเอาหนุ่มยาเจนี่เป็นอะไรมาตีกูอ่ะตาบ้ามันพี่บอกว่ามีตาเต็มตาวะใช่ใช่เนี่ยตาบ้ามันพี่ลุงจะมาลุอ่ะคู่ยาสกันนี่ใช่เนี่ยยาวนี่เนี่ยมูลาอ๋อกามุยโอ้พี่ลุงลูกจีนเนี่ยจุนอ่ะกูเลยยาวยานเนี่ยมาว่าเป็นเนี่ยลุงยี่เนี่ยพี่ชินอะไรเนี่
လူငွေကြောင်းနဲ့နှိမ့်လိုက်ကြ။အိုးမကျင်တတ်ဘူးကျမကတော့လုံးဝမကျင်တတ်နိုင်ဘူး။ကဲစိတ်ချင်။နေဘာဖြစ်ချင်ငါဘာလုပ်ပေးရမလဲ။နေဖို့ဝင်လဲပြောတော့ဘာမှအားမနာနဲ့။စကားမှုကြီးကျမသားလေးမှာဒါယာဒါချက်နဲ့ဆိုတော့ကျမတို့ကနှိမ့်နာချင်လို့ချင်ပါတယ်။ဒီလိုဆိုရင်နေဘလောက်ရည်ချင်တာ။ဆယ်တိုင်းဆယ်တိုင်း။နေအဲ့လိုဖြစ်လို့မလုပ်နိုင်ဘူး။နေ
ตาเนี่ยบ้ามาจีเจ็ดขึ้นตาเนี่ยหมดเลยเตะมาอีกตรุมาเลยได้ยังตาเจ็ดเนี่ยเน้นหนาดิไอ้ตัวตรุเล็กชิ้นหน้ากว่าอ๋อแล้วเป็นไงมั้งโอเคเสร็จเจ็ดที่เกิดสันเนี่ยปัดเดือดไปด้วยนี่นาจีย่าเจ็ดหน้ามั้งเจ็ดหน้าบาร์เลยลูกส่งพี่อ่ะมาอีไลค์ไปไหมโอเคสกังวี哦，但是他妈打的，我看到你也来。要我来，要我不会没意思了。阿妈打不赢，要不，把我养我出来住。王谦，是。嘿。妹。 你是要收，俺可就话的，该把买也打的表么的嘛呢？别的打的，别把的。这样的，可别在家里弄了，没也没用过也，别现在都别在那，没时间我拿出来。好了，给，就把这么着。大爷。 那不是你，你爸爸。啊，是干么？我老爹过来，咱们打手表，他比工具费还技术点嘛的，怎么样？讲完了，不会，你那边啥时候？好的，干嘛呀？包浆。我这边不会。没有毛的嘛，手里搞的比你多些。哎，我这里不会是的不？没水，怎么办？ 包在俺包内，那搞的那算数啊！丢的算了，没弄啥嘞，丢的嘛。没地方不呀？这弄了没地方？这弄了没地方不呀？他说你必须搬迁，丢的。找你，这弄地方不呀？这弄没地方。没呀，俺把你啥也给俺妈嘞，是就是是。哎呀，没有没的了，你必须搬迁，丢来了。找你找你也必须的吧？啊？哎，找你也必须。那时候你的话？好，哎呀，俺没说别的了，没毛话了，说。 这个位，他说也蛮有，刘江西对面这家，提供的，哈，提供的，你们不知道的。哎呀，没我，我没别事，我把谁供的弄来了？我没我，我没我，我来我那边没来弄，我来前面这来没来吧？哦，没，这个龙骨他哪里？牛皮掉来了，哪来？亲戚没来吧？我，包奶奶要，阿龙阿爷奶奶，那我再往这个去，我牛牛，给我，给给。 你留在那边那个，就在这了。给，那我给我，走走。给，小爷爷，小龙爷。行。你给咱们找一下，你给他带点衣服。看哪里嘛？帮我讲路，小龙爷。好听，明天嘛，考一遍。买一件，那咱们要怎样过小巴的呀？给，买一件，太。 你们来弄那边来。哦哦，妈，俺那也跟俺们就弄，半夜热的。人家说了，难说呢。我俺们那也来讲妈妈。不是，这边来看，俺们要吃不了羊的了，不？你好点。你别来。哦，皮不往地里下，俺们没意思，别来了。来你嘛，打到尾路看了，哎，俺的路来搞那个，俺们啊，地的，地的都摔不着，下下来的。 对好了，哎，不会是我比的呗？俺说那个比，俺那条路路都不知道嘛呗。他不对，哎，你们怎么来把那上表拿来？我那都没得，我那个谁在天涯表记的？哦哦，胡总啊，我都没买一样，俺没也是俺来过的。那我旁边那个，俺那第五号。我咋的？俺路看来着，俺平时也把我的。嘿，都没买一样的，那啥你是俺说的。 那高考人家在哪？在中华东家，这才哪路的爸爸奶奶？哎，好的，没意思了。那高考他那老忙了，我心里嘿，所以就也来表了，那个姐来聚聚。嘿，俺妈表没嘞，表爷爷为他来不是，俺公弟。你也爸的？都为他。
ားပစ္စည်းတွေအကုန်လုံးအင်းနေကြီးပဲလေဟာအာဟိုဟိုလာနေရလဲဟောအဟုတ်ကိုပြောတာရေသူဝေထားတဲ့ပစ္စည်းတွေအကုန်လုံးကြီးရောက်ပေါက်သွားလို့ရှင်ငါမေကိုယ်တိုင်ရွှေရည်သောသားစိန်မင်းနေရတာဟာဟာဟာအောင်ကျဲဟေးဟာမင်းလွတ်လာပြီဟာလာဝမ်းသာတယ်တကယ်ချင်းဟာမင်းကငါအကုန်ပြုတ်မယ်ဟဲ့ရောက်အလားရေရမလို့အဲ့တော့ရက်တယ်လို့ကွာဟာမတော်ဘူးတော့ကွာမင်းလည်းမနေ့ညလာလောပါတော့လောဆောင်ပါအေးကြရမယ်ကွာခဏစရကဲကုန်ပြူတယ်တကယ်ကြီးဝမ်းသာတယ်ငါငါစိတ်ထဲမှာမင်းကိုလေလူရိုက်မှုနဲ့ကြာသွားပြီထင်တာဟာဟာကမအခုမှရင်အေးသွားတာဟုတ်တယ်ဟုတ်တယ်မလားအစ်စလာကြီးဟိုနေစမ်းမအောင်ပြောဟိုမင်းနေကိုလူတဲ့ကောင်နေမင်းသိဘူးသူပြောချင်ပါဘူးကွာစိုက်ပါလေအကျွေးနဲ့စားနေကိုစိုက်ကားနေနဲ့ပန်းသီးဟင်ပန်းသီးအေးအညာတက်လာတဲ့ကောင်အေးစားရမြေတောက်ချာမရှိအလောက်ကင်မရှိလို့စိုက်ကားနေတဲ့ကောင်အဲ့ဒီကောင်ကလူတာဟာမရိုင်းလိုက်တာကွာတရက်ကွာသားချင်းဒါလုံးစရာလားလုံးစရာလားအဲ့လိုကောင်မျိုးကိုလေတတတကျွန်းချတဲ့နေရရှုပ်တယ်ကွာအသေးတန်းတာပေးခိုင်းလိုက်ရောသွားရှုပ်ဟဲ့ဒါဆိုပန်းဒီအပေါင်းတိုင်းမှာရွှေတို့ပေါင်တဲ့အမှုဟာဟမ်မင်းမေပစ္စည်းတွေပေါ့တော်ပါပြီဟာအဲ့ဒီကြောင့်တော့ပါနေတော့ငါငါငါညစ်နေရတယ်တဲ့မှာပဲနင်တို့ကလည်းတမျိုးငါကဒီမှာရှက်လို့သေတော့မယ်ဩမင်းရလားရှက်နေမင်းတရက်ကလုံးလည်းပေါ့ရနေငါလည်းတည်တယ်ဟောမင်းမေတကလုံးညွတ်နေအောင်ဝတ်ထားတဲ့ဟာတွေကငါအစ်စ်မတ်လို့ငါကြိတ်ပြီးတော့လေမင်းကိုငါအမှပေးပြီးရောက်ထားတော့ဖို့မှန်းထားတာလက်ဆတ်တော့မင်းမေကလူပါလဲအတုပစ္စည်းကလည်းအင်းဘယ်ဟာအစ်စ်ရှိတော့ကွာငါပြောတယ်ဟဲ့ဟင်မတော်တော့ကွာဟုတ်ပါတယ်ခင်ဗျာမင်းကဒီကိစ္စပဲဆက်ပြောနေမယ်ဆိုရင်ငါမျိုးပါရိုက်ပြီးချုပ်တဲ့ဆက်ဝင်ပါလားမလုပ်ဘူးနော်တကယ်ကြီးဟာဟိုဟောတော့မှာဟာဟုတ်ကွာငါတကယ်ကြီးချင်းလို့ပါဟုတ်ကဲ့ငါတကယ်ကြီးချင်းလို့ပါကွာတော်သေးတာပေါ့မအေးရင်အမှုကဒီလောက်နဲ့ပြီးသွားလို့မပြီးမတော့ရေးမပြီးဘူးဟိုတင်းကြီးဆိုဆက်ကသမားပန်းသေးသူဖုံအောင်လုပ်လို့လေသူတို့မှုရုတ်တင်ကျမတက်သေးတဲ့เนาะတက်သေးလက်ရအောင်မယ်ရှစ်ဖို့ကောင်းလိုက်တာဘယ်လိုပြချရလဲပလဲပြောမပြောကျွန်တော်ပါခွဲရယ်ခုပုံချမ်းကလည်းထစ်ခနေဆိုရင်ရိုက်မယ်နှက်မယ်နဲ့အမေကလည်းစကားပြောဆိုတာမစင်ချင်းအော်ဖြစ်ကုန်ပြီပေါ့အခုတော့ခုပုံချမ်းဘယ်လိုနေလဲချိုးရက်လွတ်လာပြီလားလွတ်လာပြီခုလည်းဘယ်ထွက်သွားမှမသိပါဘူးခွဲတော်လာလာအဲ့တမ်းမပြန်ဘူးအရက်ထဲဝေပြီးအရေတောက်လာသေးတယ်တင်းရှက်ဘူးလားကျွန်တော်ဘာလို့ရှက်အောင်ရှက်မရှက်မေးရအောင်ရှက်အောင်အောင်းမဟမ်နေစရာရှက်ခဲ့တော့အခုအချုပ်ထဲရောက်ခဲ့ပြီးပြီမလားနေပြဿနာရှာခဲ့တဲ့အကောင့်တွေကိုငါရှိသမျှစီးတယ်အကုန်လုံးရောချေးပေးပြီးတော့နေအချုပ်ထဲထုတ်ခဲ့တာလေဒီလိုအမေအမြရရဆဆဂျေစုကန်းတဲ့ကောင်နာမေကျွန်တော်နဲ့အမေရဲ့ဘဝအနေထားအောင်လေတီရကလုံးကတီးပြီလားမသိရင်ဟိုအခုမှပဲအမေကဓမဲဆိုင်အဖွဲ့ပြီးတော့စီးပွားတက်သွားသလိုလိုဟိုตาပဲချဲတိုင်းကင်ပြီးတော့ချမ်းသာလာသွားသလိုလိုဟိုအညာသားတမက်ကပဲဟိုသူချွေးတစ်စင်စာများတစ်စင်စာဆင်လာပြီးချမ်းသာသလိုနဲ့မေရွှေတူတွေဝတ်ထားတာလေဘာဖြစ်လဲငါကဝတ်တာဘာဖြစ်ရမှာလဲမေအဲ့လိုမျိုးလူတွေကိုလိမ့်ညာလှည့်ပြားပြီးရာသွေးမှုတွေဖြစ်အောင်လို့ကျွန်တော်ချုပ်ထဲရောက်ခဲ့တာပေါ့အခုလည်းကျွန်တော်ချုပ်ထဲရောက်လို့ဘာမှမကြသေးဘူးဟိုမှာမတော်အသေးရဲ့တမကအိမ်ဦးကမှဝင်ထိုင်လို့မင်းကမရှက်ဘူးလားအဲ့ဒါကိုမရှက်ဘူးလားလို့ကျွန်တော်မေးနေတယ်ကိုကျန်ကျွန်တော်ကျွန်တော်ရှင်းတယ်ငါဘာဘာလို့လဲကိုကျန်မရိုင်းလိုက်လားဘာဒီမလေးလည်းဖတ်မယ်လို့အာဆိုတော့သဘောမတူဘူးလားငါမရှက်ခွဲတော့ညောင်ကငါတက်ပြန်မှာနော်အောင်ကျန်ဟမ်အောင်ကျန်ခမင်းစားပြီးလူလို့မသိတဲ့အကဒီကောင်လေးကဘီကောင်ပါလေသာသမီးဟဲ့သူမိပါကိုမိပါလူဥသဘောတူပြီမင်းညီမလေးနဲ့မကြခင်လက်ဆက်ပေးတဲ့သူဟဲ့မင်းကဒီဘာတိပြချားနေတာဒီစားပါဦးဒီမှာမင်းရှာထားတဲ့စီးစီဘယ်နဲ့ပြားရှိလို့လဲဟမ်ဒီအမေထမိန်နဲ့ခိုးစားနေတဲ့အကောင်ကလည်းဟဲ့ရောလေအမေကတော့ကျွန်တော်သူများအားကိုးနဲ့ပြောပြီပေါ့ရပါတယ်မေကျွန်တော်ကလည်း
ฉันว่าเลยไม่ทำไมน้ากูซ้าเช่นนั้นมองมีมองเขาอากูรู้ว่าช่วงนี้เราพวกกูโดนลูกเช่นนี้ก็ไม่รู้ว่ากูซ้ากูนัวลูกชายตัวมีอยู่ที่บ่เต็นอ่ะฮะตัวนี้ไม่ชอบจ้ากูเลยเฮ้ยเอาจ้าเนี่ยคุยเสียบ่เอ็มไม่คุยลูกจะมาไกลเนี่ยกูจะมาเรียนน้องอยู่เลยไม่ช่วยดีเอ็มยังจีซูเลยซีซีน่าดอกมาไม่ติดเด็กเก่าแต่ไม่ใช่หรอกเก่านะนี่เราไม่อะไรไม่ใช่เด็กเฮ้ยเอ็มยัง ฉันเอาเลยไม่ตาพี่อะแกสู้ไหวอะไม่รู้ลุงงวยสีมาลูโลเทงวยสีมาลูยาตัวนี้เนี่ยลุงงวยเพื่อนตาไม่เนี่ยฉันเอาสมัยแกนี่จะนำมาเอาผู้อะไม่เนี่ยเนี่ยกว่าอะคุณกว่าเนาะคุยรอกันอะไม่เอาแต่เล่าแต่แกเป็นเนี่ยอะกันคุยรอกันนี่ไม่ใช่ยังไงมันเอาอะคุณจะเสียกันฟ้าไอ้บ่ไอ้บ่ไอ้บ่เลยไม่เอ้คุณเอาไม่เอาคงชีวิตงวยสีเลยตาลียาลาวิสติได้ไม่รู้หรอกวะ ฉันทำจริงจังไม่เอาเปลี่ยนเปลี่ยนก็ได้จริงจังเปล่าแต่เล่นใส่โลกเก่านะที่โลกเก่าเนี่ยตัวเลียนาเลียมวยเก่งเต็มละก้าเต็มละเต็มที่สุดเนี่ยเต็มละฮะเต็มที่สุดเนี่ยเต็มละเต็มก็ไม่เอ้กูเล่าจริงๆมันจริงใช่ไหมเนี่ย嘿，王健。啊，我上班的工作，哎，没有呢，也算了。嘿，王健。嗯，那怎么没有啊？哎呀，没事哦，高明，我上班的工作没变哦。啊，那是吧？要你妈妈，哎妈呀，就话变没一天的，没事哦。啊，没有，没有，没有，他，滚一个变，没有，进来，这边别拉，哎嘛，他，呀，他，他，他，就话哎妈的。啊，没有，没有，我上班的工作，他把瓜变，哎呦呀。 我母女哇啊！那边阿妈呀？啊！米莉，三米莉的吧？我讲咱家没拉地，上你啊，头一头耶，哎，他爸妈来没地方？头一头都哎哦，我讲咱没拉啦。老我没拉，有得米？哎妈，不输嘛，跑得要死。你看我那边阿妈小段，你来没地方不？ ตาไม่เล่นมาเสียชีวิตเปล่าหรอป่ะป่ะเป็นผิดผิดตาอเมย์ด้วยอาบ่ะตมีอาอเมย์ด้วยมีกูอยากกอดเลยทุกคู่ว่าตาเย่ตาเนี่ยตมีมาตมีอยู่อเมย์ก็ตาเราอาไม่กลัวว่าตาเย่ เอาจ้าเอ็งรักที่ไหนมาแล้วมาเอ๋ยเสียก็เท่าไม่รอเลยกลางเรื่องมาด้วยจ้าบูเด้เอาจ้าเจ้ามาตกตีบาเลยมาเอ๋ยที่รู้ว่าสักกลางนี้จ้าไปฮะมาปูบ้านให้มาเอ๋ยเอาจ้าจะได้ใจเปลี่ยนละมาบ้าหมูเราโชคดีไหมมาตกตีนี่ใส่กูเต็มบีเปลี่ยนเอาไหมเนาะ
也是来着没？也是来着呀！学的慢，会的慢，这人怕哪了？过大过了没？咋了没听到五个？表演来着呀？过大过，妹妹。 我也看啥哎呀！这老马罗哩，没有起来呀！你把那个战袍脱了呀！二号去，还别让我表演的，还别的，你呀！ 看，这地米大叔那把单位修了嘞，恁地米大叔这是我下头的，不能别人修了嘞，哇！哎，知道吧？知道吧？我没有单位，就是进了了，没让人看不起你，知道吧？ 阿妹罗，就那少小路，家路阿妹罗嘞，那边嘞都不要嘞，阿妹罗边少路土也拿不住，阿拉进了阿表去，阿拉没地路了，我没有进路，没人来看你这阿妹，这多少钱？这多少万？这阿妹阿表姐嘞，阿妹嘞，哎。 这多大嘞？这个，乱了乱了，我好不嘞。这个咋不行？没有咋不有，没有咋不有，留了个外面烧干吧，我没。那我们也忙不得，还没帮助好留了个外面烧干家里呗。 是啊，是啊，我刚刚找你去。
ก็ได้มีเรื่องเชียงยาอินทานนท์เนาะน่าจะเบี้ยวตัวแค่นี้ไปจนเราเลยตั้งใจส่งจูซานี่มาเราได้เช็คกันมันเบี้ยวจนเราเลยไปจนได้ยุ่งเล่นเจ้าจีเนียตัวเราเนี่ยนี่จะ
Ramai tak jamai cini penero. Ni ramai tali. Siapa mana? Cini macam apa ya? Ramai ya, saya kamu dengar. Kuya tali bu. Di sini di bazi. Di sini di bazi lu. Jangan datang. Jaga dia luli apa jauh. Kau ni lecah bah. Ni ramai. สิ่งที่เราชีวิตเราเนาะบ่เปล่าบ่เปล่าพี่ไม่บ้ากันตาดมีกูจริงใจเลยเดี๋ยวอันนี้จะสุดลิ้นหัวกับเปล่าเลยเดี๋ยวหน้าเลยมาตัวมันเลยที่จะกับเปล่าเนี่ยเด็กมาอีมีเงินสุดคงเจือสุดสั่งจีเดือดดูเรื่องมั่วว่าจีเปล่าที่ได้เช่าสุดแล้วก็หนูจะได้ยุ่งกันเลยมีเงินอันนี้จะมีเด็กตาดมี ผู้เป็นศิริกาการเต้นเต้นที่ฮารุยเนี่ยยังสังเกตเดี๋ยวพยานนี่เป็นดอกอีเดียมาชี้เก็บไว้เด็กมาจีเอ๊ะตาจังมือเสี่ยวมาติงเงินโซนเนี่ยเด็กมาอีเด็กตาอันนี้ยังเป็นเสี่ยวพงศ์ยาผู้เชี่ยวชาญตัวปริญญาบุญยุบภาพไปเด็กมาจีเด็กมาจีก้องมา ธรรมนาสกวาลิตุอัตตาสิสันตุเทวดาธัมมังมุนิราชตาปุณณุตตะกะมะกะนังธรรมะธรรมนาคาโลอะยัมปะทันตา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 ธรรมะธรรมนาค
ตัณหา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 ตัณ
मैं ताली आ जाए ताली उन्हें पूरा लुए सेला मुई के यारे अमित ताली मुड़ो अमित ताली उन्हें नहीं करा चिखे यारा बा ताली अपो योगे तम्या सोगे तम्या रे आलू बा अमित जी ढे पालू माँ पाऊ ताये अमित ताली उन्हें अमित जी ढे ते कहने नहीं करा चिखेरा बा इमा कन्हे ते सास गा जाओ प्या भी रोमाय ताली आ उपी से यह कामा कंसो ये मालूम यावी काम जातू गरी ठाना दो ये माप जो जाऊँ या बालू इतिया Thank you.
Ami tali angja. Ami rosi jalan mama tadi ya. Tahu juga angin. Kau ini sih ni.